हाई पिलाने आज हम पढ़ा षष्ठ श्रेणी मानसांक बहीर विषय ना हूँ वर्ग वर्गमूल ना जेको संख्या को सही संख्या सहित गुणन कले गुणफल को उक्त संख्यार वर्ग कहुए मन रख तापर आम एक 10 पर्यटन वर्ग में कहीपर 1 स्क्वायर 1 गुण 1 तापर 2 स्क्वायर 2 गुण 2 इज 4 से 11 स्क्वायर से 121 11 को 2 थर बंधु 11 × 11 से 12 स्क्वायर 12 12 × 12 12 वर्ग 12 × 12 47 जीवन तुम सब वर्ग तुम काढ़ी पार है तापर देख कही प्रश्न वाला वर्ग निरूपण कर 1 नंबर कह कही वर्ग निरूपण कर 11 कही 11 वर्ग निरूपण कर आशा करवा 11 वर्ग निरूपण करवा है 11 स्क्वायर देदेव वर्ग मान स्क्वायर देदेव है तो 11 + 1 ये 11 + 10 जी अधिका थी 11 + 1 आधार सब 10 होते सब ये 10 100 टे वैदिक गणित भाई अंक भाया एगुड़ा हम तापर 11 + 1 11 + 1 लिखिदेल 1 स्क्वायर देदेल 11 के 12 1 121 है अब्लिक चिन्ह यहाँ अब्लिक चिन्ह कहते 12 स्क्वायर से भाई 12 + 2 लिखिदेव 12 + 2 अब्लिक 2 वर्ग 12 के 14 ये 4 2 स्क्वायर 4 2 वर्ग 4 2 × 2 4 144 अब्लिक उठे लिखिदेव तापर कही 14 स्क्वायर के कही 14 वर्ग 14 वर्ग गोटे कौ भाया कर 14 वर्ग भाया कर 14 + 4 + 4 वर्ग इक्वल टू 14 के 18 4 स्क्वायर 16 ये जदि 2 अंक विशिष्ट संख्या आस माने वर्गटा 1 अंक विशिष्ट होता दरकार अब्लिक पर जोटा रोचे 1 अंक विशिष्ट हवा दरकार है अधिक जमी न बाहर दरकार जेहेतु ये 16टा अधिक बाहर है माने ये आसिक एपटे मिसी जीव ये से आरपटे मिसई देव है तापर केते करिया हमें तापर हमें करवा तापर हमें करवा 14 गला तापर 101 करवा केते करवा 101 वर्ग करवा है 101 मिश्रण 0 3 मिश्रण 2 अंक आसो 2 अंक स्क्वायर हो 101 100 के 102 अब्लिक 01 स्क्वायर 01 के 1 0 2 0 1 तापर 103 वर्ग से व्यवहार करवा 103 मिश्रण 03 03 स्क्वायर 09 यहाँ के 103 मिश्रण 106 है अब्लिक 09 106 09 तापर के 1004 1004 बाहर कर 1004 मिश्रण 004 तापर 004 स्क्वायर जदि 4 अंक विशिष्ट संख्या है 3टा अंक तार धर तार वर्ग दब ये 1000 जी अधिक थी लिखा हो 1004 ये 4 1008 होगा 4 स्क्वायर 16 गोटे शून्य जगार नहीं 1 6 लगे तार गोटे शून्य 3टा अंक थी 3टा होगा तो 1 0 1 0 0 8 0 1 6 होगा वर्ग बाहर गला 1005 1005 सब कर 1005 मिश्रण 005 005 स्क्वायर तापर 1005 5 मिस 1010 होगा ये 5 स्क्वायर 25 गोटे अंक नहीं गला के गोटे शून्य जगह बसीगला या गोटे शून्य बसीगला है केगला 10100025 है ये उत्तर बाहर तापर आम के 1005 गला है तापर कौटा कर 1005 पर अच्छे के पुणी 103 टाक तो आउ थे दे देती तापर 107 और 109 सब बाहर कर 107 109टा तो देखा 107 मिश्रण 07 तो 7 स्क्वायर है तो अब्लिक 7 स्क्वायर देदेव 114 है ये 7 स्क्वायर 49 है लिखिदेव तक अब्लिक उठे 109 से बाहर कर 109 + 09 09 स्क्वायर 109 108 रहीगला 9 स्क्वायर 81 है 118 81 तापर कर 2 नंबर को आस 2 नंबर कौन दे 2 नंबर को दे 15 वर्ग 15 वर्ग 225 है क्वेश्चन कौन देखिए निकटतम संख्यार वर्ग वर्ग निर्माण निकटतम संख्यार पाख संख्यार वर्ग वर्ग बाहर कर 15 स्क्वायर 225 दे 16 और 14 वर्ग निर्माण कर 16 कर 16 कौड़ा कर 16 से तार मध्यम कर 16
ପ୍ରଥମେ 15 ଯେଉଁଟା ଦେଇଛି 15 ସ୍କୋୟାର ଲେଖିଦେଲ ହେଲା, +15 +16 ଲେଖିଦେବ ହେଲା। ତ ସେ ଯାହାର ବର୍ଗ ଲେଖିବ ସେଇଟାକୁ ପ୍ଲସ୍ ଦେଇକି ଦେଇଦେବ। ତାପରେ ଯେଉଁଟା ମାଗିଥିବ ଯେ 16 ମାଗିଛି 16 ଲେଖିଦେବ। 15 ସ୍କୋୟାର 225, ଏ ଦୁଇଟା ମିଶାଇ ଦେବ। କେତେ 6 5 11 1 2 3 ହେଲା, ଦେଲା 31 ହେଲା, 256 ହେଇଗଲା। ମିଶାଇ ଦେବ 256, 5 1 6 3 5 3 5 2 2 ମିଶାଇ ଦେବ। ତାପରେ 14 ସ୍କୋୟାର ହେଲା। ତାପରେ 14 ସ୍କୋୟାର 15 ବର୍ଗ ଲେଖିଦେଲ, -15 ଲେଖିବ, -14 ଲେଖିବ। 15 ବର୍ଗ 225, ଏ ଦେଖ 15 ଟଙ୍କା ଧାର 14 ଟଙ୍କା କେତେ ହେଲା 29 ଟଙ୍କା ଧାର। ପିଲାମାନେ ମାଇନସ୍ଟା ନଥିଲା, ଦେଖ ଏଇଟା ବୁଝିବା ପାଇଁ ଭାବିନେବ ଧାର 15 ଟଙ୍କା ଧାର 14 ଟଙ୍କା ଧାର କେତେ ହେଲା 29 ଟଙ୍କା ଧାର ହେଲା। ଧାରଟା କ'ଣ ଧାର ବଢ଼ିଯିବ, ଧାର ମାଇନସ୍ ଦେଇଦେବ, ସେ ଫେଡ଼ିଦେଲେ ଉତ୍ତର ଫେଡ଼ିଦେଲ। 15 9 6, ଏଠି କେତେ ଅଛି 1 11 2 ଗଲା 9, ତାପରେ 1 1 ବସିଗଲା, 2 1 ପଳେଇଥିଲା 106 ହେଇଗଲା। ତାପରେ ଖ ନମ୍ବରକୁ ଆସ। ଖ ନମ୍ବର କ'ଣ କହିଛି, ଖ ନମ୍ବର କହିଛି କ'ଣ, ଖ ନମ୍ବର ଦେଖ, ଖ ନମ୍ବର କହିଛି 10ର ବର୍ଗ 100 ଦେଇଛି, ହେଲେ 9 11 ବାହାର କର ହେଲା। 10ର ବର୍ଗ 100 ଦେଇଛି, 9 11 ବର୍ଗ ନିରୂପଣ କର। ଆଉ ଖ ନମ୍ବର ଆମେ କଲେ 10ର ସ୍କୋୟାର କେତେ 100 ଦେଇଛି, 11 ସେଭଳିଆ ବାହାର କରିବ। 10ର ସ୍କୋୟାର +10 +11, ଖ ନମ୍ବର ସେଭଳିଆ କହିଥିଲେ, ମୁଁ କହିଲି ସର୍ଟ କହିକି ସାରି ଦେଉଛି। 10ର ସ୍କୋୟାର 100, 10 11 ମିଶିଲେ କେତେ ହେଲା 21 ହେଲା, କେତେ 121 ହେଇଛି ହେଲା। ତାପରେ 9ର ସ୍କୋୟାର ଦେଇଛି, 9ର ବର୍ଗ ବାହାର କରିବ। 10ର ସ୍କୋୟାର -10 -100 ହେଲା 19, 100ରୁ 19 ପଡ଼ିଯିବ, 10ର ମିଶିଲେ 19 ହେଇଥିଲା ବାହାର। ତାପରେ ହେଲା 81 ବାହାରିଗଲା ବର୍ଗ। 9ର ବର୍ଗ ତୁମେ 9 9 81 ଜାଣିଛ, ସେଭଳିଆ 11 121 ହେବ। ତାପରେ ହେଲା ଘ ନମ୍ବର। ଘ ନମ୍ବର କହିଛି 30ର ବର୍ଗ ଦେଇଛି 900, 31 29 ବର୍ଗ ନିରୂପଣ କର। ହଉ ଘ ନମ୍ବର ତୁମେ ଦେଖ, 30ର ବର୍ଗ 900 ଦେଇଛି ହେଲା, 31ର ସ୍କୋୟାର 31 କଲେ ଦେଇକି 30ର ସ୍କୋୟାର +30 +31 +30 କହିଛି। ତାପରେ 30ର ବର୍ଗ 900, 30 + 31 କେତେ 61 61, ତାପରେ 900 + 61 961 ହେଲା। ତାପରେ 29 ବର୍ଗ ସେଟା ବାହାର 30ର ସ୍କୋୟାର -30 -29, 900 ଭାରଣ 30 ଆଉ 30 29 କେତେ ହେଲା 15 ହେଲା, ଏଠି ଦେବ 941 ହେବ ହେଲା। 10 ନ ଗଲେ 1, ତାପରେ 10 ତାପରେ ଏଠି 9 ଅଛି, 9 5 ହେଲା 4 ଗୁଣ ବସେଇଦେଲ। ତାପରେ ଘ ନମ୍ବର କରିବ। ଘ ନମ୍ବର କ'ଣ ଦେଇଛି 50ର ବର୍ଗ 25 ହେଲା ପରେ, 50ର ବର୍ଗ 25 ହେଲା ପରେ 51 50ର ବର୍ଗ ନିରୂପଣ କର। ହଉ 51 ବର୍ଗ ନିରୂପଣ କରିବ। 51 50ର ବର୍ଗ ଲେଖିଦେଲ ହେଲା, +50 +51 ଲେଖିଦେଲ। 50 ହେଲା 2500, 2500, ଏ 50 51 ମିଶିକି 100 ହେଇଗଲା କେତେ 1 ବସିଗଲା। ତାପରେ 0 0 ବସିଗଲା, 5 1 6 ହେଇଗଲା, 2600 ହେଇଗଲା। 50ର ବର୍ଗ 50ର ବର୍ଗ -50 -50, ଏଇଟା କହୁଛି ମୁଁ ସ୍ପିଡ଼୍ କହି ସାରି ଦେଉଛି, ଏଗୁଡ଼ାକ ବୁଝେଇବ ତୁମକୁ ବହୁତ ଗୁଡ଼େ ବୁଝେଇଲି ନା। ତାପରେ 2500 ଏ ମିଶିଗଲା 99 ହେଲା କେତେ ପାଡ଼ିକି ହେଲା 2401। ତାପରେ ସବୁ ମୋ ନମ୍ବର କ'ଣ ମାଗିଥିଲା ହେଲା, ମୋ ନମ୍ବର ମାଗିଥିଲା 75ର ବର୍ଗ ଦେଇଛି 5625 ବା 5625, ହେଲେ 76 ଆଉ 74 ବର୍ଗ 75ର ବର୍ଗ ଦେଇଛି 5625 ଆଉ 76 ବର୍ଗ କ'ଣ ବାହାର କରିବ 75ର ବର୍ଗ 75 + 76 ହେଲା। 75ର ବର୍ଗ 5625, ତାପରେ ୟାର 75 6 ମିଶିଲେ 151, 6 5 11 7 14 15 ହେଲା କେତେ 5 7 7 6 5 1 6, ତାପରେ 5 2 7 ଆଉ 6 1 7 ହେଲା କେତେ 5 7 7 6। ତାପରେ କାହାର ବାହାରିବ 76 ବାହାରିଲା, ତାପରେ 74 ବାହାରି ହେଲା, 74 ବାହାରିବ 74 75ର ବର୍ଗ -75 74, 5625 ଯେଉଁ ଜାଣିଛ 75ର ବର୍ଗ ତା ମାଧ୍ୟମରେ ବାହାରିଛି, ଏ ମିଶିକି କେତେ ହେଲା 149 ହେଇଗଲା କେତେ 5476। ୟା ପର ଭିଡ଼ିଓରେ ଆମେ କରିବା 3 ନମ୍ବର ଠାରୁ 15 ନମ୍ବର ପର୍ଯ୍ୟନ୍ତ କରିବା।